မဟာမိတ်ဆွေ သူတော်စင်အပေါင်းတို့၊ တန်ဖိုးလေးချက် စီးပွားတိုက်ဆင်သော ကာလတော်မြတ်ကြီး။ Namo tassa bhagavato, namo tassa arahato, namo tassa sammāsambuddhassa. Namo tassa bhagavato, arahato sammāsambuddhassa. Namo tassa bhagavato, namo tassa arahato, namo tassa sammāsambuddhassa. Namo tassa bhagavato, arahato sammāsambuddhassa. Namo tassa bhagavato, namo tassa arahato, namo tassa sammāsambuddhassa. Namo tassa bhagavato, arahato sammāsambuddhassa. ဤနမောလေးချက် ကာလတော်မြတ်ကြီးကို အချိန်အပိုင်းအခြားဖြင့် နေ့စဉ်မှန်မှန်ရွတ်ဖတ်ပူဇော်ကြပါကုန်စို့။ အတိတ်ပဋိဇာတ်လျှင်လည်း စိတ်ပါ အဆိုပါ နမောလေးချက်ကို ပဋိဇာတ်မည်ဆိုလျှင် နမောတစ်ချက်ကို ပဋိသုံးပါးစီ စိတ်ပါ တရားရှစ်လုံး ပဋိဖြင့် စိတ်ပါလေ။ ပဋိဇာတ်လျှင် ပြင်ဆင်ရွတ်ဖတ်ပူဇော်လျှင် ဖြစ်စေ ဘုရားရှင်၌ လှူဒါန်းဖွယ်ရာဝတ္ထုစုစုတို့ကို လှူဒါန်းမိလျှင် တစ်ပုဒ်လျှင် အနည်းဆုံး 15 မိနစ်ခန့် ရွတ်ဖတ်ပူဇော် ရှိခိုးပူဇော်ကြပါလေ။ နမောလေးချက်ဆိုလျှင် တစ်နာရီခန့်ကြာ၍ ဤသို့အဓိဋ္ဌာန် ပဋိဇာတ်သည်ဖြစ်စေ ပွားများရွတ်ဖတ်ပူဇော်လျှင်ဖြစ်စေ အဓိဋ္ဌာန်များ ပြည့်စုံအောင်မြင်ပါက လာဘ်လာဘရွှင်ခြင်း၊ ဝင်ငွေပိုလာခြင်း၊ စိတ်နှလုံးချမ်းမြေ့ရစေခြင်း၊ ရောင်းဝယ်ဖောက်ကား၍ ကောင်းခြင်းစသော ဝိသေသထူးများကို တွေ့ကြုံရပေ၏။ နမောတဿ ဂုဏ်တော်၏ တန်ခိုးတို့ကို သိသာထင်ရှားစွာ တွေ့ကြုံခံစားနိုင်ရ၏။ နမောငါးမျိုး စီးပွားတိုးစေသော ကာလတော်မြတ်ကြီး။ နမောတဿ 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 အရဟတော။ နမောတဿ သမ္မာသမ္ဗုဒ္ဓဿ။ နမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ။ နမောတဿ နမောတဿ ဘဂဝတော နမောတဿ အရဟတော။ နမောတဿ သမ္မာသမ္ဗုဒ္ဓဿ။ နမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ။ နမောတဿ နမောတဿ ဘဂဝတော နမောတဿ အရဟတော။ နမောတဿ သမ္မာသမ္ဗုဒ္ဓဿ။ နမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ။ ဤနမောငါးမျိုး စီးပွားတိုးစေသော ကာလတော်မြတ်ကို နေ့စဉ်ပူဇော် ရွတ်ဖတ်ပူဇော်၍ ဂုဏ်တော်တို့၏ တန်ခိုးတို့ကြောင့် မကြောက်မကြံ မတောင့်မတဘဲ ရွှေငွေရတနာ စည်းစိမ်ချမ်းသာများသည်လည်း တစ်နေ့တခြား တိုးပွား၍လာစေခြင်း၊ စိတ်နှလုံးချမ်းမြေ့စေခြင်း၊ ဘေးအန္တရာယ်အပေါင်းမှ ကင်းလွတ်စေခြင်း၊ ကပ်ကြီးသွန်မာဘေးမှ ကင်းဝေးလွတ်မြောက်စေခြင်း စတဲ့ အကျိုးကျေးဇူးများကို ရရှိစေ၏။ ဤနမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ ဤမြန်မာပြန် အရဟတော လူနတ်ဗြဟ္မာသတ္တဝါတို့၏ ပူဇော်တုကို ခံယူတော်မူပါပေထိုက်သော သမ္မာသမ္ဗုဒ္ဓဿ အလုံးစုံသော တရားတော်တို့ကို မပေါက်မပျက် ကိုယ်တော်တိုင် သိတော်မူပေထသော တဿ ဘဂဝတော ထိုဘုန်းတော်ခြောက်ပါး သခင်ဘုရားရှင်ကိုယ်တော်မြတ်အား နမော ရိုသေမြတ်နိုး လက်စွပ်မိုး၍ ရှိခိုးကရောပါ၏ အရှင်ဘုရား။ အတ္တ ထိုမတစ်ပါး ဒေဝိနော ပညာရှိရှင်တော်မြတ်ဘုရား၏ ဝေဒေန ပညာစွမ်းကြောင့် ဝေရိ စွမ်းပကားအားကို ထင်ရှား၍ သိခဲ့တော်မူခဲ့လေပြီ။ ဧတေန သစ္စာဝဇ္ဇေန ဤသို့သစ္စာစကားတို့ကြောင့် မေ ငါအား အကျွန်ုပ်တို့အား ဇယမင်္ဂလံ အောင်ခြင်းမင်္ဂလာ အဖျားဖျားတို့သည် ဟ Hontu ဖြစ်ကြပါစေကုန်သတည်း။ Buddho me saraṇaṃ aññaṃ natthi, buddhaṃ saraṇaṃ gacchāmi. Dhammo me saraṇaṃ aññaṃ natthi, dhammaṃ saraṇaṃ gacchāmi. Saṅgho me saraṇaṃ aññaṃ natthi, saṅghaṃ saraṇaṃ gacchāmi. ရှင်သီဝလီ စေကာလတော်မြတ်ကြီး၊ သီဝလီဇာ မဟာနာမ သဗ္ဗလာဘံ ဘဝန္တိ တေယသာနုဘၣ်ဝေန သဗ္ဗေ ဟောတု ပိယံ မမံ။ သီဝလီဇာ မဟာဝိယော ယေယေ ပဿန္တု မံ ပိယံ တေတေ ပဿန္တု ပရမံ ဇနဘလံ ပုဇရန္တု။ သီဝလီ နာမဓေယေန မမ သီလေ ဌာပေတွာ န သမုဒိဗ မန္တလေ နာစယော မာနံ သုခဝဟံ။ သီဝလီဇာ မဟာနာမံ ဣန္ဒ ဒေဝ သာ ဗြဟ္မကာ မနုဿာ မုဒိတော ဣတိ မဟာလာဘံ ဘဝေဿတိ။ သီဝလီဇာ မဟာလာဘံ နာနာ တေသီ ဝရံ ဝရံ ဣဒံမိ ပုဇိရံ တေသီ မဟာသုခံ ဘဝေဿတိ။ ဝဏ္ဏံ ဒါနံ သုခံ ကိတ္တိံ အနမတံ ဘဝေ ဘဝေ ဒႃဝ ရုက္ခေ နေဝ တိဿံ သဗ္ဗဂေါတံ ဝိနဿန္တု။ သီဝလီဇာ မဟာလာဘံ သဗ္ဗလာဘံ ဘဝေဿတိ ထေယသာနုဘႃဝေန သရံ ဟောတု ပိယံ မမံ။ သီဝလီဇာ မဟာထေယော ယေယေ ပဿန္တု မံ ပိယံ တေတေ ပဿန္တု မံ ပိယံ ဇနဘလံ ပုဇရန္တု။ သီဝလီဇာ မဟာထေယော မမ သီလေ ဌာပေတွာ န မန္တိတေ နေဿယော မန္တာဟံ ဝန္ဒာမိ သဗ္ဗဒါ။ သီဝလီဇာ မဟာထေယော ဒေဝ မနုဿ ပူဇိတော သောရဟော ပစ္စယာဒိဏံ မဟာလာဘံ ကရောတု မေ။ ဘုရားဂုဏ်တော်ကိုးပါး ဣတိပိ သော ဘဂဝါ အရဟံ သမ္မာသမ္ဗုဒ္ဓော ဝိဇ္ဇာစရဏသမ္ပန္နော သုဟတ္တော လောကဝိဒူ အနုတ္တရော ပုရိသဓမ္မသာရထိ သတ္ထာ ဒေဝမနုဿာနံ ဗုဒ္ဓော ဘဂဝါတိ။ တရားဂုဏ်တော်ခြောက်ပါး သက္ကာတော ဘဂဝတာ ဓမ္မော သန္ဒိဋ္ဌိကော အကာလိကော အိပသိကော အိပ္ပနရိကော သစ္စနံ ဝေဒိတဗ္ဗော ဝိညူဟီတိ။ သံဃာဂုဏ်တော်ကိုးပါး သုပဋိပန္နော ဘဂဝတော သာဝကသံဃော ဥဇုပဋိပန္နော ဘဂဝတော သာဝကသံဃော ညႃယပဋိပန္နော ဘဂဝတော သာဝကသံဃော သာမိဇိပဋိပန္နော ဘဂဝတော သာဝကသံဃော ယတိဒံ စတ္တာရိ ပုရိသရုက္ခာနိ အဋ္ဌပုရိသပုဂ္ဂလာ ဣသ ဘဂဝတော သာဝကသံဃော အာဟုနေယော ပါဟုနေယော ဒက္ခိနေယော အဇ္ဈလိကရဏီယော အနုတ္တရံ ပုညက္ခေတံ လောကဿာတိ။ တဂါထာလျှင် ဗုဒ္ဓသိဒိဋ္ဌံ သို့တန် ရှင်ကာလတော်မြတ်ကြီး သက္ခိနေဝ မဟာရာဇ သဗ္ဗေ ဟောတိ သမဂ္ဂမော သာနံ ပါလေတိ သင်္ဂတိ နသာမိ ဘုသင်္ဂမော သဗ္ဗယေဝ သမဋ္ဌိတ သဗ္ဗေ ကုဝေတ သန္တဝံ သန္တံ သန္တမမညါယ သေ ယောတိ န ပါပိယော ဇိယံတိ ဝေရဇရတ သုစိတတော တရိယံပိ ဇေယံ ဥပတ္တိ သထေဇာ ဓမ္မော န ဇေယံ ဥပတ္တိ သန္တော ဝေသာမိ ဘဝေ တယာတိ နဗ္ဗံ ဇာတုယေ ပထဝီ ဇာတုယေ ဘာယံ သမုဒ္ဒံ သရဟုတုယေ တတော ဝေ တုယရယံ ဝဒန္တိ သထေဇာ ဓမ္မော အသထေဇာ ရာဇံ ရသေ့ကြီး ဦးခန္တီ အမြစ်ရ ရွတ်ဖတ်ပူဇော်သော ဓနသိဒ္ဓိ ငွေဝင်လက်ပွင့် လက်ရွှင်ဂါထာတော်မြတ်ကြီး အရဟံ ဘဟိအနာစယံ သုဂတံ အမိတံ ဝိရာဇံ လလိတံ အတုလံ စရဏံ နိဗ္ဗုဝ သမံ ရမ္မကံ သုဂတံ သရဏံ ပဏာမာမိ စိနံ။ အရဟံ ဘဟိအနာစယံ သုဂတံ အမိတံ ဝိရာဇံ လလိတံ အတုလံ စရဏံ နိဗ္ဗုဝ သမံ ရမ္မကံ သုဂတံ သရဏံ ပဏာမာမိ စိနံ။ အရဟံ ဘဟိအနာစယံ သုဂတံ အမိတံ ဝိရာဇံ လလိတံ အတုလံ စရဏံ နိဗ္ဗုဝ သမံ ရမ္မကံ သုဂတံ သရဏံ ပဏာမာမိ စိနံ။ သမ္ဗုဒ္ဓေ ဂန္ဓာတော်မြတ်ကြီး သမ္ဗုဒ္ဓေ aṭṭhavīsaṃsa dvādasāsī sahasake pañcasatasahassāni namāmi tiyātamahaṃ. Appakāva lokasaṅgha ānanda nibbutā jinā, tesaṃ dhammassa saṅghassa ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. သမ္ဗုဒ္ဓေ aṭṭhavīsaṃsa dvādasāsī sahasake pañcasatasahassāni namāmi tiyātamahaṃ. Appakāva lokasaṅgha ānanda nibbutā jinā, tesaṃ dhammassa saṅghassa ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. သမ္ဗုဒ္ဓေ aṭṭhavīsaṃsa dvādasāsī sahasake pañcasatasahassāni namāmi tiyātamahaṃ. Appakāva lokasaṅgha ānanda nibbutā jinā, tesaṃ dhammassa saṅghassa ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. မမိတ်ဆွေ သူတော်စင်အပေါင်းတို့၊ နမိုးလေးချက်ရှိပါတဲ့ ရှင်သောဂါရတော်မြတ်ကြီး။ Namo tassa bhagavato, namo tassa arahato, namo tassa sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato, namo tassa arahato, namo tassa sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato, namo tassa arahato, namo tassa sammāsambuddhassa. Namo tassa bhagavato arahato sammāsambuddhassa. ဤနမိုးလေးချက် ဂါရတော်မြတ်ကြီးကို အချိန်အပိုင်းအခြားဖြင့် နေ့စဉ်မှန်မှန်ရွတ်ဖတ်ပူဇော်ကြပါကုန်စို့။ အဓိဋ္ဌာန် ပရိစ္ဆေလျှင်လည်း စိတ်ပါ အဆိုပါ နမိုးလေးချက်ကို ပရိစ္ဆေမည်ဆိုလျှင် နမိုးတစ်ချက်ကို ပရိသုံးပါးစီ စိတ်ပါ တရားရှစ်လုံး ပရိဖြင့် စိတ်ပါလျှင် ပရိစ္ဆေလျှင် ဖြစ်စေ၊ ရွတ်ဖတ်ပူဇော်လျှင် ဖြစ်စေ၊ ဘုရားရှင်၌ လှူဒါန်းဖွယ်ရာ ဝတ္ထုစုစုတို့ကို လှူဒါန်းပြီးလျှင် တစ်ပုဒ်လျှင် အနည်းဆုံး 15 မိနစ်ခန့် ရွတ်ဖတ်ပူဇော် ရှိခိုးပူဇော်ကြပါလျှင် နမိုးလေးချက်ဆိုလျှင် တစ်နာရီခန့်ကြာ၍ ဤသို့ အဓိဋ္ဌာန် ပရိစ္ဆေသည်ဖြစ်စေ၊ ပွားများ ရွတ်ဖတ်ပူဇော်လျှင်ဖြစ်စေ၊ အဓိဋ္ဌာန်များ ပြည့်စည်အောင်မြင်ပါက လာဘ်လာဘရွှင်ခြင်း၊ ဝင်ငွေပိုလာခြင်း၊ စိတ်နှလုံးချမ်းမြေ့ရစေခြင်း၊ ရောင်းဝယ်ဖောက်ကား၍ ကောင်းခြင်းစသော ဝိသေသထူးများကို တွေ့ကြုံရပေ၏။ နမိုတဿ ဂုဏ်တော်၏ တန်ခိုးတို့ကို သိသာထင်ရှားစွာ တွေ့ကြုံခံစားနိုင်ရ၏။ နမိုငါးမျိုး စီးပွားတိုးစေသော ဂါရတော်မြတ်ကြီး။ Namo tassa, namo tassa, namo tassa arahato. Namo tassa sammāsambuddhassa. Namo tassa bhagavato arahato sammāsambuddhassa. Namo tassa, namo tassa bhagavato, namo tassa arahato. Namo tassa sammāsambuddhassa. Namo tassa bhagavato arahato sammāsambuddhassa. Namo tassa, namo tassa bhagavato, namo tassa arahato. Namo tassa sammāsambuddhassa. Namo tassa bhagavato arahato sammāsambuddhassa. ဤနမောငါးမျိုး စီးပွားတိုးစေသော ဂါထာတော်များကို နေ့စဉ်ပူဇော်ရွတ်ဖတ်ပူဇော်၍ ဂုဏ်တော်တို့၏ တန်ခိုးတို့ကြောင့် မကြောက်မကြာ မတောင့်မတဘဲ ရွှေငွေရတနာ စည်းစိမ်ချမ်းသာများသည်လည်း တနေ့တခြား တိုးပွား၍လာစေခြင်း၊ စိတ်နှလုံးချမ်းမြေ့စေခြင်း၊ ဘေးအန္တရာယ်အပေါင်းမှ ကင်းလွတ်စေခြင်း၊ ကပ်ကြီးသွန်မာဘေးမှ ကင်းဝေးလွတ်မြောက်စေခြင်း စတဲ့ အကျိုးကျေးဇူးများကို ရရှိစေ၏။ Namo tassa bhagavato arahato sammāsambuddhassa. ဤမြန်မာပြန် အရဟတော လူနတ်ဗြဟ္မာသတ္တဝါတို့၏ ပူဇော်တုကို ခံယူတော်မူပါပေထိုက်သော သမ္မာသမ္ဗုဒ္ဓဿ အလုံးစုံသော တရားတော်တို့ကို မပေါက်မပြန် ကိုယ်တော်တိုင် သိတော်မူပေထသော Tassa bhagavato ထိုဘုန်းတော်ခြောက်ပါး သခင်ဘုရားရှင်ကိုယ်တော်မြတ်အား namo ရိုသေမြတ်နိုး လက်ဆုံမိုး၍ ရှိခိုးကန်တော့ပါ၏ အရှင်ဘုရား။ Atha ထိုမှတပါး devī သော ပညာရှိရှင်တော်မြတ်ဘုရား၏ Viriyena ပညာစွမ်းကြောင့် verī စွမ်းပကားအားကို ထင်ရှား၍ သိခဲ့တော်မူခဲ့လေပြီ။ Etena tissavaccanena ဤသို့သစ္စာစကားတို့ကြောင့် me ငါအား အကျွန်ုပ်တို့အား jayamaṅgalaṃ အောင်ခြင်းမင်္ဂလာ အဖျားဖျားတို့သည် hontu ဖြစ်ကြပါစေကုန်သတည်း။ Buddho me saraṇaṃ aññaṃ natthi, buddhaṃ saraṇaṃ gacchāmi. Dhammo me saraṇaṃ aññaṃ natthi, dhammaṃ saraṇaṃ gacchāmi. Saṅgho me saraṇaṃ aññaṃ natthi, saṅghaṃ saraṇaṃ gacchāmi. ရှင်သီဝလီစေဂါထာတော်မြတ်ကြီး။ Tīvalīsamahanāmaṃ sabbalābhaṃ bhavassi, tejasā ānubhāvena sabbe hontu piyā mama. Tīvalīsamahāpuñño ye ye passantu bhāviya, te te passantu paramaṃ janapadaṃ pūjarantu. Tīvalīnāmaṃ tejena mama sīle ṭhāpetvāna samudhīpamaṇḍalena jayomāna sukhāvahaṃ. Tīvalīsamahanāmaṃ ena devā sabrahmakamanussapuriso iti mahālābhaṃ bhavissati. Tīvalīsamahālābhaṃ nānātesi varaṃ varaṃ idampi pūjitaṃ tesi mahāsukhaṃ bhavissati. Vaṇṇaṃ sukhaṃ kattiyānamānaṃ bhave bhave. Dāvadugge nivāsitā sabbakosaṃ vinassantu. Tīvalīsamahālābhaṃ sabbalābhaṃ bhavissati, tejasā ānubhāvena sadā hontu piyā mama. Tīvalīsamahatejo ye ye passantu bhāviya, te te passantu bhāviya janapadaṃ pūjarantu. Tīvalīsamahatejo mama sīle ṭhāpetvāna mānitena jayomānāhaṃ vandāmi sabbadā. Tīvalīsamahatejo devamanussapūjito so raho paccayādena mahālābhaṃ karotu me. ဘုရားဂုဏ်တော်ကိုးပါး။ Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. တရားဂုဏ်တော်ခြောက်ပါး။ Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. သံဃာဂုဏ်တော်ကိုးပါး။ Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. တဂါထာလျှင် ပိုတသိဋ္ဌိသံ သုတ္တံ ရှင်ဂါရတော်မြတ်ကြီး Dakkhindheva mārassa sabbe honti samāgamo, saraṇaṃ māresi saṅghanti na taṃ vibhūsaṅgamo. Sabbaññeva samatiṭṭhā sabbe kuviṭṭhā sannavaṃ, saraṇaṃ saraṇamabhiññāya seyyo hoti na pāpiyo siyyanti verasāradā tusitā dosariyāpi seyyo uppatti. Saddhiṃsa dhammo na seyyo uppatti, santo avesāmi bhave tayāti. Nabhaṃ cātuye paṭhaviṃ cātuye, bāhyaṃ samuddañca sadā uṭṭhuye, tato ave tuyānayaṃ vadanti, saddhiṃsa dhammo asaddhiṃsa rājā. ရသေ့ကြီး ဦးခမ်းထံး မြစ်ရန်ရွတ်ဖတ်ပူဇော်သော ဒါနသိဒ္ဓိ ငွေဝေလက်ပွင့် လက်ရွှင်ဂါထာတော်မြတ်ကြီး Arahaṃ pahīnāsāya dukkhaṭaṃ amitaṃ virajaṃ lalitaṃ atulaṃ saraṇaṃ nibbānavasamaramakaṃ dukkhaṭaṃ saraṇaṃ paṇamāmi jinaṃ. Arahaṃ pahīnāsāya dukkhaṭaṃ amitaṃ virajaṃ lalitaṃ atulaṃ saraṇaṃ nibbānavasamaramakaṃ dukkhaṭaṃ saraṇaṃ paṇamāmi jinaṃ. Arahaṃ pahīnāsāya dukkhaṭaṃ amitaṃ virajaṃ lalitaṃ atulaṃ saraṇaṃ nibbānavasamaramakaṃ dukkhaṭaṃ saraṇaṃ paṇamāmi jinaṃ. သမ္ဗုဒ္ဓေ ဂါထာတော်မြတ်ကြီး Sambuddhe aṭṭhavīsañca dvādasāsītiñca sahassake, piñcasatasahassāni namāmi sirasāmahaṃ. Appakā vā rogā kaṅkhā anantā nibbutā jinā, tesaṃ dhammeca saṅgheca ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. Sambuddhe aṭṭhavīsañca dvādasāsītiñca sahassake, piñcasatasahassāni namāmi sirasāmahaṃ. Appakā vā rogā kaṅkhā anantā nibbutā jinā, tesaṃ dhammeca saṅgheca ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. Sambuddhe aṭṭhavīsañca dvādasāsītiñca sahassake, piñcasatasahassāni namāmi sirasāmahaṃ. Appakā vā rogā kaṅkhā anantā nibbutā jinā, tesaṃ dhammeca saṅgheca ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato.